ମିସ୍ତ୍ରୀ ବୁତା ବସେ। କେନ ଅଛେ ଯେ? ଜୁହାର, ଜୁହାର, ଜୁହାର। କାଣା ରେ କକା ରେ, ମିସ୍ତ୍ରୀ ବୁତା ଯାଇଥିଲି ଯେ, ଆଜ୍ ଜାନୁଛୁ ତ ବେଲେ, ହେଟା ଯାଏସି ମୋର୍ ବୁତା ଟିକେ ପିଇମି ବୋଲୁଥିଲି, ନି ଜାନୁ। ହପ୍ତାକ ଟିକେ ନି ପିଇଲେ ଚଲବୁ। ଆନ୍ ତ କକା ଦେ, ଛଟା ଦେ। ଆର୍ ପଏସା ଧର୍। ବାଃ। କେନ୍ଟା ନେବୁ ଯେ? ହେଟା ଦେବୁ, ଖୁଲା ଟିକେ ଦେବୁ। ହଁ। ଆରେ ବୁଆ ରେ, ଖରା ଦେଖୁଛୁ ତ, ମରିଯିବାର ହଉଛେ ରେ ବୁଆ ରେ। ଏ ବାକୁ। ଚାକନା ଚୁକନି ରଖିଛୁ ଭଲ୍ କକା, ଚନା ଚୁନି? ଇ ଖେତେ ଆର୍ କାଏଁ ପେଲୁ ବୋ? ମୁଇଁ ବି ଆର୍ ନି ଆନି ନା, କେନେ ବଜାର ଯାଉଛେଁ ଯେ। ହେଲେ ନି ହୁଏ। ହାତ୍ ଚାଟି ନେ, ନୁନିଆ ନୁନିଆ ଲାଗ୍ବା। କାଁ କରୁଛୁ ବୋ ମଙ୍ଗଲୁ? କାଁ ବୋ? ମୋର୍ ଅଜା ହଣା ତୁପିଛେ, ଦେଖି ନାଇଁ ପାରବାର୍? ତୁର୍ ଆଁଖ୍ ଫୁଟି ଯାଇଛେ। କାଁ କରୁଛୁ ତ ବାବୁଟା? ପେଣ୍ଟ ସାର୍ଟ ପିନ୍ଧି କରି ଗୋଡ଼କେ ହଲେ ହଲେ ଆରି ଆରି ଚାଲି ଯାଉଛୁ ଇଏ। ଆମର ଗୋଟେ ଘାଟି ହଉଛି ଦେଖୁଛୁ ବୋ ବାବୁ। ବାଃ, ସିରି ଯେନ୍ ଖରା, ମୋର୍ ଉପରେ ସୂର୍ଯ୍ୟ। ଉପରେ ପଲେଇ ଆଲାନ। ହଁ, କେତେ କଭାର୍ ହେଲେ କରବୁ ରେ? ମାଖନୁ ଦାଦା, ଜୁହାର, ଜୁହାର, ଜୁହାର। ଏ, ବା, ତୁଇ ଇଆଡ଼େ ଆ ବୋ। ଜୁହାର ଭାଇ, ଜୁହାର ମଙ୍ଗଲୁ ଭାଇ। କାଁ ଜୁହାର। ତୁଇ ଇଆଡ଼େ ଅଛୁ? ହଁ, ହଁ। ଆ, ବସ୍, ବସ୍, ବସ୍। ବସିଆ, ବସିଆ, ବସ୍, ବସ୍, ଭାଇ, ବସ୍, ବସ୍। ଇନ ଅଛୁ ତୁଇ? ହଏ ଗୋ ଭାଇ। ବସ୍, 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 ବସ୍। ଭାଇ, କାଦୋ କେନ୍ତା ଲଗେଇଛୁ ରେ ଇଟା? କାଦୋ କଥା ନାଇଁ କହ ଦାଦା। ହଁ। ପହ୍ଲା ପରେ ଇଟା ଦେଖୁଛୁ, ଆରତରା ଚାଞ୍ଚୁଥିଲି। ଇସ୍ ରେ। ଖରା ଲାଗି ମୋର୍ ଜୀବନ ପରାନ ଉଡ଼ି ଗଲାନ। ଏ ବୁଆ, ଖରା ମରି ନାଇଁ କହ ଦାଦା, ଖରା। ହଁ। ଆଜ୍ ବେଲେ ଆମେ ମିସ୍ତ୍ରୀ କବାରେ, ହଁ? ଜାନିଛୁ? ହଁ। ଯାଇଥିଲି ଇଟା ପଇସା ମାଗଲି ମାଲିକ୍ କେ, ଆରେ ଇଟା ନି ପିଇଲେ ହେବା? ନାଇଁ, ନାଇଁ, ନାଇଁ। ବଜାର ଯିମି ବୋଲୁଛେଁ, ଯାଇ ପାରମି କି ନି ପିଇଲେ। ଆ ଧର୍ ତ ଗୁଟେ ମାର୍। ଜୀବନ ଥରଥରେ ଯାଉଛେ ଦାଦା ରେ। ତ ଯୁଡ଼େ ମାରି। ଖରା ଲାଗି, ବୁଝଲୁ କି? ଧର୍ ତ, ଚେଷ୍ଟା ଟିକେ କର୍। ଓ, ନି କହନା। ବାପରେ। ଝାଲ। ଯାହା ବି କହ ଦାଦା, ମଦ ଟିକେ ନାଇଁ ପିଇଲେ ନା ଭଲ୍ ନାଇଁ ଲାଗେ ବୋ। ବୁଝଲୁ? ଘାଟି ହେଇକରି ମରିଯିବୁ ଯଦି ମଦ ନି ପିଇଲୁ ବେଲେ। ବୁଝଲୁ? ହଁ, ଦାଦା। ହଁ। ଖରା ମନୁଷ୍ୟର ଜୀବନ ନେଇଯିବା। ନି କହନ ରେ ଭାଇ ରେ, ମିସ୍ତ୍ରୀ ବୁତା ଥି ମରି ଯିବୁ ଯେନ୍ ଖରା ଇ। ହଁ, ମାର୍ ତ, ମାର୍, ମାର୍, ଟିକେ ମାର୍। ଦେଖମା ପଛେ ତାପରେ। ଦେଖମା। ଚଖନାଟା ନି ଆନି ରେ। ଏ କକା ଭାଟି ବାଲା, ସେ ଚଖନା ରଖିଛୁ? ଦେ ବୋ ଦେ। ଚଖନା ନାଇଁ ହେଲେ ତ ସବୁଦିନ କକା ଚଖନା ରଖଛୁ, ଆଜ୍ ନି ରଖିବୁ। କାଣା କର୍ମା, ଭାଙ୍ଗ ଭୁଙ୍ଗ ହେଲେ ଟିକେ ଚାଟି ଦେଇଥିଲେ ଠିକ୍ ହେଇଯିତା ବୋ। ନନା ବି ତୁଇ ନି ଆନି କିଛି। ବଜାର ଯିମି ବୋଲି କରି। ଇ ଖାଇ ନେଲୁ ଦାଦା ତୁଇ। କାଁ କରମି? ତମର ହାତକେ ଚାଟ, ନୁନିଆ ନୁନିଆ ଲାଗବା। ଇ ଭାଟି ବାଲା ଇ ସବୁଦିନେ କେଭେ ଚଖନା ନି ଆନେ ବୋ ଆର୍ ଲୋକ୍ ଝର୍ ମାରସି। ଏ ବୁଡ଼େ କରି ମାରବା। ଧର, ଧର, ଆଉ ଗୋଟେ ଧର, ଧର। ଆର୍ ପିମା ଭେୟା। ପିମା। ଆର୍ ଧର୍, ଗୁଟେ ଫେର୍ ମାର୍। ଫେର୍ ପିମା। ହଁ। ମାର୍। ରହ। ମଦ୍ ବିନା ଖରା ଟାଇମ୍ ତ ନାଇଁ କେଁ, ରଖ। ନାଇଁ ବାଞ୍ଚି ହୁଏ ବୋ। ଖରା ଟାଇମ୍ ନା। ନାଇଁ କହନ। କରୁଛି। ମତେ ଜୀବନ ବି ଯାଇ ପାରେ ମେଲା ଲାଗ୍ସି ବୋ। ଦୁନିଆ ଦିନେ ପିଲାର କେନ ବାଞ୍ଚବୁ ଦାଦା? ବୁଝଲୁ କି ନି? ସବୁ ମଦ୍ ଏ ଦୁନିଆ ଦି। ଆରୁ ଯେ ଭା ଦାଦା। ଇ ଚଖନା ଟିକେ ନି ହେଲା, ଇ ତ ମହାନ କିସମ ଏ ବୋ ଇଟା। ଇଟା ତ ମହା ତୁଡ଼ିଆ। କିଛି ନା ନା। କିଛି ନାଇଁ ହେଲା ବୋ। ଇଟା ତ ମହା ମୁସ୍କିଲ ହେଲା ବୋ ଭାଇ। ଦିନେ ଦାଦାଗିରି କର୍ମା। ଫେର୍ ପଇସା ନେଲା ବେଲା କେ ମା ଟଙ୍କାଟେ ବି ନାଇଁ ଛାଡୁ ତୁଇ। ବୁଝଲୁ? ମଦ ଦଉନି, ଚାଖନା ନେନ ସେଥିର୍। ଗୁଟେ ହିସାବେ କାରବାର କର ରେ ଭାଇ ତୁଇ, ମା। କାରବାର ସବୁ ଫେଲ୍ ହେ, ଚାଖନା ନାଇଁ ହେଲା ମଦ। ଶୁନ୍, ଏ ଶୁନ୍ ଭୈୟା। ଦାଦା। ମଦ ତୋର ବହୁ ପହ୍ଲାରୁ ଯାଇଥିଲା। ହଁ, ମୋର୍ ବହୁ, ହଁ। ହଁ, ଘୁଲି ଆନିଥିଲା। ଏ, ଘୁଲି ଚାଖନା, ଏ, ଘୁଲି ଚାଖନା। ଚାଖନା କରିଥିବା ଘରେ। ବତରା ପଡବା ଦାଦା, ଜାନଲୁ କି ନି? ପୁରା ବତରା ପଡବା। ଧର୍, ଗୁଟେ ଗୁଟେ। ଫେର୍ ଗୁଟେ ଗୁଟେ। ହଁ। ଯିମା ଘରକେ। ଚାଲ୍। ଦାଦା। ହଁ। ମା, ତୋତେ ଦେଖିଲି ଯେ ମତେ ଏତେ ଖୁସି ଲାଗଲା, ବୁଝଲୁ କି ନି? ଭୈୟା, ଥିବାର କଥା ତୁଇ ଜାନିଛୁ। ସବୁ ଭୈୟା, ଘରକେ ଯିମା। ପୁରା ବାଇଚାନ୍ସ ଯିମା, ବୁଝଲୁ କି ନି? ଆରେ, 1000 ଟଙ୍କା ପାଇଥିଲି ମୁଇଁ। ହଁ। କୁଟି ମଦ ହେଲାନ। ହଁ, ଜାନିଛୁ, ସବ୍ ଛାଡୁନି ଆଜିକା, ବୁଝଲୁ? ଚାଲ୍। ପୁରା ରୋଡେ ଯିମା, ଚାଲ୍। ପୁରା ଯିମା। ହଁ, ଚାଲ୍। ପୁରା ଯିମା। ପୁରା ଚାଲ୍। ମଦ ପିଇଲେ କେନ୍ତା ମଜା ଯେ, ଇହାଦେ ଦେଖ। ଜାନଲ? ବୁଝଲୁ? ଆରେ, ଆରେ, 12 ବାଜି କରି ଅଛେ। ସବୁ କଥାବାର୍ତ୍ତା। ଚପଲ କାଣା ଲଗେଇଲେ ଦାଦା? ଚପଲ। ହଁ, ଦାଦା, ଆଜ ତ ଚପଲ। ହଁ, ଏଟା ତ ଚପଲ। ମଦୁଆକେ ଚପଲ ଛାଡ଼ି କରି ନାଇଁ ପଲେ। ଆରେ, ଆମେ ଔକାତରେ ପୁରା ଟେନସନ ମାନେ ନା, ବୁଝିଲ? ଏ, ମୋରଟା, ମୋରଟା, ଏ, ମୋରଟା, ମୋରଟା। ଏ, ରହ। ଏ, ମୋରଟା ଏଟା। ଏଟା ମୋରଟା। ଏ ଭୈୟା। ହଁ, ମୋରଟା ଏଟା ପାଇଲି ରେ। ହଁ, କେନ ଡେବରି ଗୁଡ଼ଟା ଭୁଇନି ଗୁଡ଼ ନେମା। ଝଗଡ଼ା କରି ପଲେଇ ଯିବୁ ଦା। ମୋରଟା ପାଇଲି। ହଁ? ଏ, ରହ ତ, ଏ ଭୈୟା। ଏ, ରହ। ଏଟା ମତେ ଚପଲ ଟିକେ ମଡ଼ା। ହଁ, ଠିକ୍ ଅଛେ। ମାରି ରେ ତୁ। ହଁ? ଏଟା ତ, ଏଟା ମାରି ରେ, ମାରି ରେ, ମାରି ରେ, ତୋରଟା ଏଟା ମାରେ। ହଁ। ନା। ଏ, ରହ ତ ରେ, ଚପଲ ଇ ଗୋଡ଼ କେନ୍ତା ଇଆଡ଼େ ସିଆଡ଼େ ପଲାଲା ରେ? ରହ, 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 ରହ। ଏ ଭୈୟା। ଠିକ୍ ଅଛେ, ପୁରା ଠିକ୍ ଅଛେ, ଠିକ୍ ଅଛେ, ଠିକ୍ ଅଛେ। ଏ, ଠିକ୍ ଅଛେ, ବତେଇ ଦେଇଛେ, ଚପଲ ଘିନିଛୁ ନେ। ହଁ। ହଁ, ଠିକ୍ ଅଛେ, ଠିକ୍ ଅଛେ। ଗୋଡ଼ ସିଆଡ଼େ ମାରୁଛି। ନା, ପୁରା ବତେଇ ତ ପୁରା ବଢ଼ିଆ ଦେଇଛେ। ଏ, ରହ। ଠିକ୍ ଅଛେ ଦାଦା, ଠିକ୍ ଅଛେ। ଓକେ, ଓକେ, ଓକେ। ଏଟା କାହାର, ତୋରଟା? ଏଟା ମୋରଟା, ମୁନା ଅଛି, ଦେଖୁଛୁ ନା ବୋ। ହଁ, ଗୁଡ଼େ, ଏ ଦାଦା, ଗୁଡ଼େ ଗୁଡ଼େ ପାରବୁ। ହଁ, ଓକେ, ସେ ରାସ୍ତାରେ ଯିବା। ଗୁଡ଼େ ଗୁଡ଼େ ପାରବୁ ବୋଲେ ତ। ହଁ। ଏ ଭୈୟା। ଏ ଦାଦା, ଗୁଡ଼େ ଗୁଡ଼େ ପାରବୁ। ହଁ, ଗାଡ଼ି ଯିବା, ରୋଡ଼େ ପଡଲେ ଗାଡ଼ି ଯିବାର। ଗୁଡ଼େ ଗୁଡ଼େ ପାରବୁ ନା, ଗୁଡ଼େ ଗୁଡ଼େ ବୋଇଲେ। ପୁରା। ଏ ପିଲା କେତେ ଗୁଡ଼େ ଗୁଡ଼େ। ଏ, ରହ। ଏ, ରହ। ଏ, ଶୁନ୍ ଭୈୟା। ମରି ବି ଯାଇପାରୁ। ପୁରା ଅଟୋମେଟିକ୍। ହଁ। ବୁଝିଲୁ? ଆମେ କେନ ଅଛୁ? ରାସ୍ତାରେ ଅଛୁ କି ନି? ଯଦି ପିଙ୍କୁ ଗାଡ଼ିଟେ ଆଇଲେ? ପିଙ୍କୁ ଗାଡ଼ି। ଟେମ୍ପୁ ଗାଡ଼ି ବଲ। ହଁ, ହେଟା ଆମେ ଯଦି ଖୁଚଲେଇ ହେଇଗଲେ ପୁରା ସଫା। ମରବୁ କି ନି? ପୁରା ଅଟୋମେଟିକ୍ ମରବୁ ରେ। ଇଟା ହେଲା ମଦର କାରବାର, ବୁଝଲୁ? ଶୁନ ଦାଦା, ତତେ ହଁ, କହ। ତୁଇ ଘରକେ ଯା, ବୁଝଲୁ? ପୁରା ମୋର୍ ବୋଉ ଗାଲି ଦେଉଛି। ତୁଇ ଘରକେ ଯା। ତୁଇ ତୋର ବାଟେ ଯା। ମୁଇଁ ମୋର୍ ମୁଇଁ ମୋର୍ ବାଟେ ଯାଉଛେଁ। ଓକେ। ଏ, ମୋର୍ ଗାଡ଼ି ଦେବୁ ନା ବୋ? ପୁରା ନେମି ଗାଡ଼ି। ହଁ। ଚଲ୍, ଇଆଡ଼େ ଦେ। ଇଆଡ଼େ ଦେବୁ ନା ବୋ, ମୁଇଁ କେନ୍ତା ଗାଡ଼ି ଘୁଚା। ଦେ। ହଁ। ଠିକ୍ ଅଛି, ଠିକ୍ ଅଛି। ପୁରା ଓକେ। ହଁ, ରହ। ବୁଝିଲୁ? ଏ, ସମ୍ଭାଲ କି ଯିବି, ହଁ। ଏ ଭୈୟା, ତୁଇ ତୋର ବାଟୁ ଯା। ପୁରା। ମୋର୍ ବାଟୁ ଯାଉଛେଁ। ଏ, ରାଜୁର ମା। ରାଜୁର ମା। ଏ, ମିସ୍ତ୍ରୀ ଉତା ଦେ। ତୋର ବଜାର ଆର୍ ତୋର ସେ ଇଟା ଜାଣା ହେଲା, ହେଲା। ଷଣ୍ଢ ଏକ କ୍ୱାଲିଟିର ମଧ୍ୟ ମୁଇଁ। ବୁଝିଲ? ସେ ବହ୍ଲାର ଆନୁ ନା କାଏଁ? ଭାଜିଛୁ? ହଁ? ହଁ, ହଁ, ଯାଉଛେଁ। ଏ, ଦାଦା। କେନ୍ ଆଡ଼େ ଅଛୁ ରେ? ଇଆଡ଼େ ଅଛେଁ ରେ, ଆ। କାଁ କରୁଛୁ ରେ? ଆ। ବାପରେ। ଏ, ବସିଛେଁ, ସେ ତୋର ବୋହୂ ଆନିଥିଲା କିନି ଭୋଜି। ଆରେ, ତୁଇ ଇଟା ବସିଛୁ? ହଁ, ଗୁଟେ ଗିନା ଚାଖନା ଖାଇଛେଁ ମୁଇଁ। ବୁଝିଲୁ, ଇଏ ତୋର ଲାଗି ଗୁଟେ ଆନି ଦେଇଛେ, ଗୁଟେ ପିଇଗଲା। ଆନ୍, ଆନ୍, ଆନ୍। ବୁଝିଲୁ? ଆରେ, କିମାନ। ଏ, ଶୁନ୍ ତ। କାଁ ବୋଇଲୁ କହ? ଏ, ଶୁନ୍। ଏ, ଗିନା ପୁଡ଼ିଛି ଦେଖ୍। ଫୁଲ୍ ଗିନା ଚାଖନା ତୋର ବୋହୂ ଦେଇଛେ ମତେ। କାଁ ଚାଖନା ରେ? ଘୁଲି ରେ, ତତେ କହୁଥିଲି କଥା ରେ। ଘୁଲି କଥା କହୁଛୁ? ହଁ, ଚାଖନା ଖାଇକିନି। ଏ ଆଗୋ। ଏ ଶୁନ୍ ତ। ମତେ କହୁଛୁ ଚାଖନା ଦେବେ। ହଁ, ଦେବେ ରେ। ବୋଲେ, ଯିମି ନା? ଏ ଘୁଲି ଦେହ ଖେଇ ଦେଇଛେ କିନି ରେ। ଏ ଶୁନ୍ ତ। ଏ, ଶୁନ୍ ତ। ମୁଇଁ ଘୁଲି ଚାଖନା କରି କରି ଆଇଛେଁ। ଦେ। ଦେବା ତୋର ବୋହୂ, ଯା। ବେଲେ ଯା। ଯିମି ତ? ହଁ, ଯା। ଦେ, ଯିମି ତ? ହଁ, ଯା। ବେଲେ ଠିକ୍ ଅଛି। ଏ ଯା, ହେ ଗିନା ନେଇ କରି ଯିବୁ ରେ। ଘୁଲି ଚାଖନା କେ ପାଓ ଭାଇ। ହଁ, ଯା, ଏ ଯା। ମୁଇଁ ଗଲି। ହଁ, ଯା ଭାଇ। ଠିକ୍ ସେ ଯା। ଆରେ ଆଇଲେ ପିମା ଏଟା। ଏ ର। ମୁଇଁ ରଖିଛେଁ, ଯା। ଏ ଗିନା ଦେ ତ। ହଁ, ଯା। ଖାଇକରି ଆଇବୁ ରେ। ଓକେ। ଖାଇବୁ ଆର୍ ଯା। ଆଇବୁ ଯା। ଏ ଦାଦା। ଏ, ଦାଦା। ହଁ। ଏ, ଆ। ଏ, ର, ର, ର। ହଁ। ର, ଆ, ର, ର। ଖାଇଲୁ? ଭାଇ, ଖାଇଲୁ ପୁରା, ବୁଝିଲୁ କି ନି? ତେଲ୍, ମିର୍ଚା, ହଲ୍ଦି ସବୁ ଲାଗିଥିଲା। ହଁ? ପୁରାପୁରି ପରଫେକ୍ଟ। ପରଫେକ୍ଟ ଲାଗିଛି ରେ। ବୁଝିଲୁ? ସବୁ କିଛି ପରଫେକ୍ଟ ଲାଗିଛି, କିଛି ଅସୁବିଧା ନାଇଁ। ପୁରା ଖାଇଲୁ। ସବୁ କିଛି ଓକେ। ହଁ? ବାକି ଇଟା କଥା ଏ, ତତେ ବହୁତ ତୁମର ହିରୋ ବୋଲିକରି ଦୁଜନା ଦେଲେ। ହଁ। ଥରେ ଦେଇଛନ୍ ନା ତତେ? ହଁ, ଥରେ। ମୁଇଁ ରାତି କିନି ଖା। ମତେ ଦୁଇ ଥର ଦେଲେ। ଦୁଇ ଥର। କାଁ କରି ତୋର ଯେ ଥରେ ଆର୍ ଧନେ ଧନେ ରାତି ଖାଇବୁ ବୋଲି ଭାବିଥିଲି। ଭଲ୍ ଲାଗେ। ଆର୍ ସବୁ ମତେ ଦୁଜନା ମତେ ସବୁ ଦେଲେ, ମୁଇଁ ସବୁ ଖାଇଲି ଆର୍ ପୁରା ପରଫେକ୍ଟ। ହଁ। ଦୁଜନା ପରେକେ ଦେଲେ ମତେ, ପୁରା ପରେକେ। ତାର ରାତି ଲାଗି ମତେ ତତେ ରଖି ନେଇଛନ୍, ତୁଇ ରାତି ଖାଇବୁ, ବୁଝିଲୁ? ଓକେ ରେ ଭାଇ, ପୁରା ପରଫେକ୍ଟ ରେ, ବୁଝିଲୁ? ଆର୍ କାଁ ହେଲା ଯେ କୁହୁରୁଛୁ ରେ ତୁଇ? ଦେଖ ରେ ଭାଇ, ହଁ? ଫସି ଗଲି ରେ ମୁଇଁ। ଗାଢ଼ୁନ୍ ଛିଡ଼ି ଯାଇଛେ ରେ ମତେ। ଚାଚୁ ରେ ଗୋରି। ହେଲା। ପାଇଛୁ? ସବୁ ଗୁଲି ମସଲା ମସଲି ସବୁ ପାଇଛେ, ବୁଝିଲୁ? ଚାଟି କରି ଖାଇଛୁ? ପୁରା ଗିନା ନା ଚାଟି ନେଇ। ମରି ଯିବୁ, ଆଧର ଫା। ଆର୍ ମତେ ତ ଏଇଟା ନାଇଁ ଦେ। ମୁଇଁ ଛିଡ଼ି ଯାଉଛେ, ଜାନିଛୁ? ଏ ଭାଇ, ନା କରେ। କାଲ। ଆରେ ଆମେ ଖାଉଛୁ ମାରି ମାଡ଼। ମାଡ଼। ଖାଉଛୁ ମାଡ଼।